ପୁଣ୍ୟନିଶିନାଥଂ ସର୍ବାଭରଣାଧୟମ। ଟିକେ ହାତ ଯୋଡ଼ କର। ବ୍ରହ୍ମାନନ୍ଦମ ପରମ ସୁଖଦଂ କେବଳ ଜ୍ଞାନମୂର୍ତ୍ତି ତନ୍ତାଚେତ ଗଗନ ସଦୃଶଂ ତପ୍ତମସ୍ୟାଦିଲକ୍ଷ୍ୟಂ ଏକଂ ନିହିତଂ ବିମଳମଚଲଂ ସର୍ବଧି ସାକ୍ଷୀଭୂତଂ ଭାବାତୀତଂ ତ୍ରିଗୁଣରହିତଂ ସଦ୍ଗୁରୁ ତ୍ୱं ନମାମି। ଗୁରୁ ବ୍ରହ୍ମା ଗୁରୁର୍ବିଷ୍ଣୁ ଗୁରୁର୍ଦେବଂ ମହେଶ୍ୱର ଗୁରୁର୍ ସାକ୍ଷାତ୍ ପରಂ ବ୍ରହ୍ମଂ ତସ୍ମୈ ଶ୍ରୀ ଗୁରବେ ନମଃ। ଇମେ ଗନ୍ଧପୁଷ୍ପଂ ଶ୍ରୀନାଥ ଗୁରବେ ନମଃ। ଆଉ ଗୋଟେ ଫଳ ଦିଏ। ଇମେ ଗନ୍ଧପୁଷ୍ପଂ ପାନପାଦୁକା ଯୁଗଳିଭ୍ୟୋ ନମଃ। ଆଉ ଗୋଟେ ଭିତରୁ ପାନପାଦୁକା ଯୁଗଳିଭ୍ୟୋ ପାଦ୍ୟ ନମଃ। ଆଉ ଗୋଟେ ଫଳ ଦେନ ପାନପାଦୁକା ପାଦାସନାୟ ନମଃ। ଆଉ ଗୋଟେ ଫଳ ଦେନ ପାନପାଦୁକା ପ୍ରତିପାଦାସନାୟ ନମଃ। ପାଣି ଦିଅ। ମାଚମନ୍ୟଂ ସଦାଂ ସ୍ୱାୟତଂ ପାନପାଦୁକା ଯୁଗଳିଭ୍ୟୋ ନମଃ। ଚାଉଳ ଦ୍ୟାଦ୍ୟଂ ନୈବେଦ୍ୟଂ ଧୂପଦୀପାଦି ସ୍ୱାୟତଂ ପାନପାଦୁକା ଯୁଗଳିଭ୍ୟୋ ନମଃ। ଟିକେ ହାତ ଯୋଡ଼ କର। ପାଦ୍ୟସ୍ୱଂ ବ୍ରହ୍ମ ରୁଦ୍ରାଣ ଭାସ୍ୱତଂ ଗିରିଧାରିଣଂ ବ୍ରହ୍ମଂ ସୂତ୍ରଂ ରାଘବେନ୍ଦ୍ର ସଦଂ ବିଭୂଷିତଂ ସର୍ବ ସିଦ୍ଧିତ୍ୱं ବରଦୁ ଭବ। ଅଷ୍ଟାବିଂଶସ୍ତ୍ୱं ତଦ୍ବ୍ରହ୍ମା ରୁଦ୍ରେ ବିଷ୍ଣୁ ପ୍ରଜାପତି ଦୈବତ ନମାମି ତହଂ ବୃଷଭସ୍ୟୈତଂ ପାନପାଦୁକା ଯୁଗଳିଭ୍ୟୋ ନମଃ। ଆଉ ପାଣି ଦିଦ୍ୟଂ ମାଚମନ୍ୟଂ ସଦଂ ସ୍ୱାୟତଂ ପାନପାଦୁକା ଯୁଗଳିଭ୍ୟୋ ନମଃ। ଆଉ ଗୋଟେ ଫଳ ଦିଏ। ବିଶ୍ୱଦେବୀଭ୍ୟୋ ନମଃ। ବିଶ୍ୱଦେବୀଭ୍ୟୋ ପାଦ୍ୟ ନମଃ। ବିଶ୍ୱଦେବୀଭ୍ୟୋ ପାଦାସନାୟ ନମଃ। ବିଶ୍ୱଦେବୀଭ୍ୟୋ ପ୍ରତିପାଦାସନାୟ ନମଃ। ପାଣିଦିଦ୍ୟଂ ମାଚମନ୍ୟଂ ବିଶ୍ୱଦେବୀଭ୍ୟୋ ନମଃ। ଚାଉଳ ଜାତୀୟ ନୈବେଦ୍ୟଂ ଧୂପଦୀପାଦି ସ୍ୱାୟତଂ ବିଶ୍ୱଦେବୀଭ୍ୟୋ ନମଃ। ଟିକେ ହାତ ଯୋଡ଼ କର। କମ ବିଶ୍ୱଂ ପ୍ରତିଦ୍ୱନ୍ଦିତା ବିଶ୍ୱଦେବ ନମସ୍ତୁଭ୍ୟ ପ୍ରେତାଧିଗଣ ଦୈବତ ପିତାମହଂ ପ୍ରପିତାମହ ବୃଦ୍ଧ ପିତାମହିତସ୍ୱ କର୍ମଦାମାୟं ସର୍ବः ପିତୃଦେବାनां କରୁଣାୟ ଚ କଂବିତସ୍ୟ ଦେବୀଭ୍ୟं ବୃହସ୍ପତି ଦୈବतं ନମାମି ସର୍ବ ବ୍ରହ୍ମଣो ଭାସ୍ୱଦେବ ଗିରିଧାରିଣं ବ୍ରହ୍ମଧୁ। त्वमेव माताश्च पिता त्वमेव त्वमेव बन्धुश्च सखा त्वमेव त्वमेव विद्या द्रविणं त्वमेव त्वमेव सर्वं मम देवो देव। पिता स्वर्ग पिता धर्म पिता हि परमं तप पितरो विधिमापन्ने पियन्ति सर्वदेवता एतस्त्वगन्धं पुष्प विश्वदेवायहं पितायं पितकरमयो नमः। ଆଉ ଗୋଟେ ପାଣି ଦେଇଦିଅ। ମାଚମନ୍ୟ ସଦାଂ ସ୍ୱାୟତଂ ବିପ୍ରସ୍ତନ ସର୍ବ ସିଦ୍ଧିତ୍ୱं ଭବ।